100 ଦିନ ଖଣି ବନ୍ଦ ପରେ ନୋଭେରାମ କମ୍ପାନୀର ବାହାରିଗଲା ଝୋଳ। ଆନ୍ଦୋଳନକାରୀକୁ ଆପୋଷ ଲଢ଼େଇ କରିବା ପାଇଁ ନୋଭେରାମର ହୀନ ଚକ୍ରାନ୍ତ। ପାଞ୍ଚ ଦଫା ଦାବି ପୂରଣ ପାଇଁ କୁନ୍ତୁ କୁନ୍ତୁ ନୋଭେରାମର ମୁଣ୍ଡ ବଥା ବିଲକୁଲ କମୁନି। ଆପଣ ଆପଣଙ୍କର ନିଜର ଅନ୍ତର ଆତ୍ମାକୁ ପଚାରନ୍ତୁ, ଆପଣଙ୍କ ଘରୁ 100 ମିଟର ଦୂର ଜଙ୍ଗଲକୁ ଖଣି କରି କୋଟି କୋଟି ଟଙ୍କା କମାଇବ ନୋଭେରାମ କମ୍ପାନୀ, ଆଉ ଆପଣଙ୍କୁ ନିଯୁକ୍ତି ମଧ୍ୟ ଦେବ ନାହିଁ। ଏ କଥାରେ ଆପଣ ରାଜି ହେବେ କି? ଖଣି ବ୍ଲାଷ୍ଟିଂ ହେଲେ ଆପଣଙ୍କ ଘର ଭାଙ୍ଗି ଯାଉଥିବ, ସେ ଖଣି ଆପଣଙ୍କର କିଛି ଶୁଣିବ ନାହିଁ, ଆପଣ ଚୁପ୍ ରହିବେ କି? ଦୀର୍ଘ 70-80 ବର୍ଷ ଖଣି କାମ କରି ନିଯୁକ୍ତି ନ ଦେଇ କମ୍ପାନୀ କହିବ, ଗାଁ ଖାଲି କର, ଗାଁରେ ପ୍ଲାଣ୍ଟ ହେଲେ କାମ ଦେବି। ଆପଣ ଏଥିରେ ରାଜି ହେବେ କି? ମୁଁ ଜାଣିଛି ଆପଣ ରାଜି ହେବେ ନାହିଁ। ତାହେଲେ ଟଣ୍ଟୋ ଗ୍ରାମବାସୀ କେମିତି ବା ରାଜି ହେବେ? ଆମେ କହୁଛୁ ମୋହନ ମାଝୀଙ୍କ ଜିଲ୍ଲା କେନ୍ଦୁଝର ଜିଲ୍ଲାର କଥା। ଯୋଡ଼ା ବ୍ଲକ ଅନ୍ତର୍ଗତ ଭଦ୍ରାସାହି ଗ୍ରାମ ପଞ୍ଚାୟତର ଟଣ୍ଟୋ ଗ୍ରାମରେ ଥିବା ନୋଭେରାମ ପାୱାର ଆଣ୍ଡ ଷ୍ଟିଲ୍ ପ୍ରାଇଭେଟ ଲିମିଟେଡର କଥା। ଖଣି କମ୍ପାନୀ ବିରୋଧରେ ଭଦ୍ରାସାହି ପଞ୍ଚାୟତ ଏବଂ ସେରେଣ୍ଡା ପଞ୍ଚାୟତବାସୀ ପାଞ୍ଚ ଦଫା ଦାବି ନେଇ ବସିଥିବା ଧାରଣା ଆଜି 100 ଦିନ ହୋଇଛି। ତେବେ କମ୍ପାନୀ ସ୍ଥାନୀୟ ଲୋକଙ୍କ ସମସ୍ୟାକୁ ସମାଧାନ ନକରି କମ୍ପାନୀର ବଡ଼ ବଡ଼ ବାବୁମାନେ ଅଫିସର ଏସି ରୁମ୍ରେ ବସି ବାହାସ୍ଫୋଟ ମାରୁଛନ୍ତି ଯେ ଲୋକଙ୍କ ସମସ୍ତ ଦାବି କମ୍ପାନୀ ମାନି ନେଇଛି, କିନ୍ତୁ କେବଳ ମୌଖିକ ଭାବେ, ଯାହା ପ୍ରତିବାଦରେ ଟଣ୍ଟୋ ଗ୍ରାମ ନିକଟରେ ଲୋକଙ୍କ ଆନ୍ଦୋଳନ ଆହୁରି ତୀବ୍ର ହେବାରେ ଲାଗିଛି। ତେବେ ଆନ୍ଦୋଳନକାରୀମାନେ କହିଛନ୍ତି ଯେ କମ୍ପାନୀ କଥାରେ ଭରସା ନାହିଁ। ପୂର୍ବରୁ ମଧ୍ୟ କମ୍ପାନୀ ଅନେକ ମିଠା ମିଠା କଥା କହି ଓ ବଡ଼ ବଡ଼ ସ୍ୱପ୍ନ ଦେଖାଇ ଅଞ୍ଚଳବାସୀଙ୍କୁ ଧୋକା ଦେଇ କୋଟି କୋଟି ଟଙ୍କା କମାଇଛି। ତେଣୁ କମ୍ପାନୀ ଯାହା କହୁଛି ତାହା ଲିଖିତ ଆକାରରେ ସ୍ଥାନୀୟ ପ୍ରଶାସକଙ୍କ ଉପସ୍ଥିତରେ ଦେବା ପରେ ହିଁ ଆମେ ଧାରଣାରୁ ଓହରିଯିବୁ। କମ୍ପାନୀ କେବଳ ମୌଖିକ ଆକାରରେ ଦାବିଗୁଡ଼ିକୁ ପୂରଣ କରିବ କହି ଲିଖିତ ପ୍ରତିଶ୍ରୁତି ଦେବାରେ କାହିଁକି କୁଣ୍ଠାବୋଧ କରୁଛି? ମୋ ଆମର କୌଣସି ଦାବି ସେମାନେ, ହଁ, ଆମେ ଯଦି ତାଙ୍କୁ କୌଣସି ପ୍ରକାର ଲିଖିତରେ ଦେଇଛୁ କି ଆମର ଏହି ଦାବି ଗୁଡ଼ାକ ପୂରଣ କରନ୍ତୁ ଗାଁ ଲୋକମାନଙ୍କ ସେବା ପାଇଁ, ସେମାନେ ଖାଲି ମୁହଁରେ ମୁହଁରେ କହିଦେଉଛନ୍ତି। ସେମାନେ ବି କିଛି ଲେଖିକିରି ଦେବା କଥା। ଆମେ ଯେହେତୁ ଲିଖିତ ଭାବରେ ଦେଇଛୁ ତାଙ୍କୁ, ତ ସେମାନେ ମଧ୍ୟ ଆମକୁ ଲିଖିତ ଭାବରେ ଦେବା କଥା। ସେମାନେ ଆମ ଯେଉଁମାନେ ଗୁରୁଜନମାନେ ଅଛନ୍ତି, ସେମାନଙ୍କ ସାଙ୍ଗରେ ବସିକିରି ସେମାନେ ସବୁ ହଁ କରୁଛନ୍ତି, କହୁଛନ୍ତି ଆମେ 99% ତାଙ୍କର ସବୁ କଥା ମାନି ଯାଇଛୁ, କିନ୍ତୁ ସେମାନେ ଗୋଟେ ବି ସର୍ତ୍ତରେ ଆମର ଲିଖିତ ଭାବରେ ଦେଉନାହାନ୍ତି, ଯେଉଁଥିପାଇଁ ଆମେ ଏପଟେ ଆଜି ବସିଛୁ। ଏପଟେ ସବୁ ଦାବି ମାନି ନେଇଛି ବୋଲି କମ୍ପାନୀ କହୁଛି, ସେପଟେ ଲୁଚି ଲୁଚି ବିରାଟ ଜଙ୍ଗଲକୁ କାଟି ଆଇରନ୍ ବିକିବ ବୋଲି ରାସ୍ତା ତିଆରି କରୁଥିଲା। କମ୍ପାନୀର ଯଦି ଦାବି ପୂରଣ କରିବାର ଇଚ୍ଛା ଥିଲା, ସେ ଲୁଚି ଲୁଚି କାହିଁକି ଆଇରନ୍ ବିକିବାକୁ ବସିଥିଲା? ରାସ୍ତା କରିବାରେ ବିରାଟ ଜଙ୍ଗଲକୁ କାଟୁଥିବା ଜାଗାରେ ଆଇରନ୍ ବାହାରୁଥିଲା। ସେ ଆଇରନ୍କୁ ଚୋରା ଚାଲାଣ କରିଛି, ତାକୁ ତଦନ୍ତ କରାଯାଉ ବୋଲି ଦାବି କରିଛନ୍ତି ପୂର୍ବତନ ସରପଞ୍ଚ। ମୁଁ ଭଦ୍ରା ସାହିର ଏକ୍ସ ସରପଞ୍ଚ। ଏଇ ଯୋଉ ଘଟଣା ଘଟିଛି ବର୍ତ୍ତମାନ, ଏ ଯୋଉ ନରଭେରା ମାଇନ୍ସ, ଏଇଟା କ'ଣ ଘଟିଛି ଏବଂ ଏ ବାବଦରେ ଆପଣ କ'ଣ ପ୍ରତିକ୍ରିୟା ରଖିବେ, ଟିକେ କୁହନ୍ତୁ। ଦେଖନ୍ତୁ, ଏଇଠି ହେଉଛି ଆଜିକୁ 100 ଦିନରୁ ଉପରେ ହେଇଗଲାଣି। ଲୋକମାନେ ଆମେ ବସିଛନ୍ତି ସବୁ, ଆମେ ଦୁଇଟା ପଞ୍ଚାୟତକୁ ନେଇକିନା ଯେ ଲୋକମାନଙ୍କର କାମ ଦାମ ନେଇକିନା। କମ୍ପାନୀ କ'ଣ ସେ ଦିନେ ବି କି ଆସିକରି ଏଠି କହୁନି କିଛି ନାହିଁ, ଖାଲି ଆଲୋଚନା କରୁଛି ଯେ ମୁଁ ସବୁ ଦାବି ପୂରଣ କରିବି। କିନ୍ତୁ ଆମେ ଲିଖିତ ମାଗୁଛୁ, ଯାହା ଦେଇଛୁ ସେଟା ଲିଖିତ ଆମେ ମାଗୁଛୁ, ସେଟା କିଛି କରୁନି ସିଏ। ତାପରେ ଆଉ ଗୋଟେ ଦେଖନ୍ତୁ, କମ୍ପାନୀ ଏତେ ବର୍ଷ ହେଲାଣି ସେ କାମ ଚଲେଇ ଲୋକମାନେ ଭୋକ ଉପାସରେ ମରୁଛନ୍ତି। ତଥାପି ତାପରେ ବି ସିଏ ଯଦି ତା ରାସ୍ତାଟା ଥିଲା ସେପଟେ ଥିଲା ଆଗ, ତାପରେ ଏପଟେ ଯୋଉଟା କରିଦେଇଛି, ଏଠି ଜଙ୍ଗଲ କମିଟିରେ ଅଛନ୍ତି, ତାଙ୍କର ଯୋଉ ଟଣ୍ଟବାସୀ ମାନେ ଅଛନ୍ତି ଏଠି କମିଟିରେ। କିନ୍ତୁ ଯେତେବେଳେ ଆମେ ଜାଣୁଛୁ ଯେ ଗୋଟେ ରାସ୍ତା କରିବା ମାନେ ନିହାତି ଗ୍ରାମ ସଭାଟା ହେବା ଦରକାର, ସେଥିରେ ଗ୍ରାମ ସଭାଟା ହେଲା ମାତ୍ରେ ଜଙ୍ଗଲ କମିଟି ନିହାତି ଉପସ୍ଥିତ ରହିବା ଦରକାର। ବିନା ଜଙ୍ଗଲ କମିଟିରେ କୌଣସି ସଭା, ଗ୍ରାମ ସଭା ହେଇପାରେ ନାହିଁ। କିନ୍ତୁ ସେ ବିନା ଗ୍ରାମ ସଭାରେ କମିଟିକୁ ନ ନେଇକରି ସିଏ ଆଜି ରାସ୍ତାଟା କରିଛି। ରାସ୍ତାଟା ଯଦି କରିଛି, ରାସ୍ତାଟା ବେଶୀ ଦିନକର ବି ନାହିଁ, ପ୍ରାୟ ହେଉଛି ଆମେ ଏଇଠି ବସିଲା 3 ମାସ ଭିତରେ ହିଁ। ତାର ଆଗରୁ କ'ଣ ଅଧା କରିଥିଲା, ତାପରେ ପୁରା କମ୍ପ୍ଲିଟ୍ କରିଛି। ଯଦି କମ୍ପ୍ଲିଟ୍ କଲା, ଯଦି ଏତେ ଯୋଉ ଏଇସବୁ ଦେଖୁନାହାନ୍ତି, ପୁରା 40 ଫୁଟର ଉପରେ ଅଧିକ ମାନେ ଯେତେ ଖୋଳିଛି, ଖୋଳିଛି ମାନେ ପୁରା ମାଲ ପୁରା ଭରପୁର ହେଇଛି। ଯଦି ସେ ମାଲ ଗୁଲା ଗଲା କୁଆଡ଼େ? ସେ ମାଲ ଗୁଡ଼ାକୁ ସେ ବିକ୍ରି କରିଦେଇଛି। ବିକ୍ରି କରିଦେବା ଯୋଗୁରୁ ତାର ମାନେ ବେଶୀ ଇଏରେ ହେଉଛି ସିଏ, କିନ୍ତୁ ମାଲ ଗୁଡ଼ା ହେବା କଥା। ତାର ତ କିଛି ଏଇ ଯୋଉ ମାଲ ଗୁଡ଼ା ଗଲା କୁଆଡ଼େ, ତାର ନିହାତି ମୁଁ କହୁଛି, ତାର ତଦନ୍ତ ନିହାତି କରାଯାଉ। କ'ଣ ହେଇଛି ଘଟଣାଟା, କ'ଣ? ଆମେ ତ ଏଠି ନରଗ୍ରାମ କମ୍ପାନୀ ଏଠି ମାଇନ୍ସ କରଲା ଯେ, ଆଉ ଏଠି ରାସ୍ତା କରଲା, ଏତେ ଗୁଡ଼େ ମାଲଗା ସବୁ ବିକି ଦେଇଛି, ଗଛ ସବୁ ଭାଙ୍ଗି ଦେଇଛି, ଗଛ ଗୁଚା ସବୁ ଭାଙ୍ଗି ଦେଇଛି, ଆଉ ଏତେ ଗୁଡ଼େ ମାଲଗା ସବୁ ବିକି ଦେଇଛି ନି, ଚୋରି କରଲା। ଆଉ ଆମେ ତ ଜଙ୍ଗଲ କମିଟି, ଆମକେ ବି ବିନେ ପଚାରି କରି ସିଏ ଜଙ୍ଗଲ କ'ଣ ପାଇଁ ସିଏ କାଟିବ? ସିଏ ଗାଁର ଗାକେ ପଚାରିବାର କଥା, କାଟିବି ନା ନାଇଁ କାଟିବି ବୋଲିକିରି ଜଙ୍ଗଲ କମିଟିକେ ସେକା ପଚାରିବାର କଥା। ସେମାନକେ କାହାକୁ ପଚାରି ନାଇଁ, ଜଣା ନାଇଁ, ଶୁଣା ନାଇଁ, ବିନେ ଗ୍ରାମ ସଭାରେ ସିଏ ମାନେ ଜଙ୍ଗଲ କାଟି ଦେଇଛି, ମନ ଇଚ୍ଛା କରିଦେଇଛି ଆଜ୍ଞା। ଏପଟେ କମ୍ପାନୀର ଚକ୍ରାନ୍ତକୁ ଦେଖନ୍ତୁ। ଆନ୍ଦୋଳନକାରୀ ଆଦିବାସୀଙ୍କୁ ଆପୋଷ ଲଢ଼େଇ କରିଦେବା ପାଇଁ କିଛି ହାତଗଣତି ଲୋକଙ୍କୁ ଆଣି ଧାରଣାରେ ବସିଥିବା ଲୋକଙ୍କ ଆଗରେ ବସାଇ ଦେଇଛି। ବା ବା ରେ ନରଭେରାମ, ତୋର କେତେ ରୂପ! ବହୁରୂପୀ ଏଣ୍ଡୁଅ ମଧ୍ୟ ଫେଲ୍ ମାରିବ ତୋ ଆଗରେ। କମ୍ପାନୀ ଏଠି ବି ପଲିଟିକ୍ସ କରିକିରି ଗାଁ ଲୋକମାନଙ୍କ ଭିତରେ ଝଗଡ଼ା ସୃଷ୍ଟି କରିବା ପାଇଁ ଗୋଟେ ଗାଁର ଲୋକଙ୍କୁ ହିଁ ସେ ଦୁଇ ଭାଗ କରିଦେଇଛି। ଯେତେବେଳେ ଏଠି ଆମର କିଛି ଲୋକ ବସିଛନ୍ତି, ସିଏ ସେପଟେ ଲୋକ ଆଣିକି ବସେଇଛି, କେବଳ ଝଗଡ଼ା, କେବଳ ମାନେ ହଇରାଣ କରିବା ପାଇଁ, ଆଉ କିଛି ନୁହେଁ। ସେ ଏଠି ବି ରାଜନୀତି ଚଲାଉଛି। କମ୍ପାନୀ ଅଛି ଗାଁ ଲୋକମାନଙ୍କ ପାଇଁ, କିନ୍ତୁ ସିଏ ସେଇ ଗାଁ ଲୋକମାନଙ୍କୁ ତା ନିଜର ଲାଭ ପାଇଁ କେବଳ ଝଗଡ଼ା ଯୁକ୍ତି ସୃଷ୍ଟି କରିବା ପାଇଁ, ଲୋକ ଲୋକମାନଙ୍କ ଭିତରେ ମନ ମନାନ୍ତର କରିବା ପାଇଁ ଏଠି ବସେଇଛି, ନହେଲେ ଆଉ କୌଣସି କାରଣ ପାଇଁ ସେ ଏଠି ବସେଇନି। ତେବେ କମ୍ପାନୀ ଏନେଇ ମୁହଁ ନ ଫିଟେଇ କେବଳ ଆଦିବାସୀ ଲୋକଙ୍କୁ ଭକୁଆ ବନେଇ ଲୋକଙ୍କ ମଧ୍ୟରେ ଏକ ଅଶାନ୍ତର ବାତାବରଣ କରିବା ପାଇଁ ଚକ୍ରାନ୍ତ ଚଳାଇଛି, ଯାହାକୁ ନେଇ ଆନ୍ଦୋଳନକାରୀମାନେ ଅଭିଯୋଗ କରିଛନ୍ତି ଓ କହିଛନ୍ତି, ଯେତେଦିନ ପର୍ଯ୍ୟନ୍ତ କମ୍ପାନୀ ଲିଖିତ ଭାବେ ନ ମାନିଛି, ସେତେଦିନ ପର୍ଯ୍ୟନ୍ତ ଧାରଣା ଜାରି ରହିବ ବୋଲି। ମୋ ନାଁ ଅର୍ଜୁନ ସାଣ୍ଡିଲ, ପୂର୍ବତନ ସରପଞ୍ଚ, ଭଦ୍ରାସୀ ଜିପି। ଧାରଣା ଦେଇଛନ୍ତି, ସେମାନେ ଆଲିଗେସନ୍ କରୁଛନ୍ତି ଯେ ଏଇନା ଖଣି ଚାଲୁ ଏବଂ ଆମେ ରୋଜଗାର ପାଇବୁ ଏବଂ ଏଇ ଯେଉଁ ଆପଣମାନେ ଧାରଣା ଦେଇଛନ୍ତି, ଯେଉଁ ଆଲିଗେସନ୍ କରୁଛନ୍ତି 20 ଟଙ୍କା ଟନ୍ ଉପରେ, ଆମେ ବି ଚାହୁଁଛୁ ଆଜ୍ଞା, ଖଣି ଚାଲୁ, ଆମେ ବି ରୋଜଗାର କିଛି କରିବୁ ବୋଲି। ଯେଉଁ 20 ଟଙ୍କା ଟନ୍ ଯେଉଁ କହୁଛନ୍ତି, ଆମ ପାଖରେ ମାନେ 500 ମିଟର ଦୂରରେ ଆଉ ଗୋଟେ ମାଇନ୍ସ ଅଛି JSPL। ସିଏ ଯେଉଁ ଦିନଠୁ ଚାଲିଲା, ସିଏ ମାନେ ଟ୍ରାନ୍ସପୋର୍ଟିଂ ପରେ ଏ ଲୋକାଲ୍ ଲୋକକୁ ସେ ଟ୍ରାନ୍ସପୋର୍ଟିଂ ଦେଇଛି, ବାହାର ଲୋକକୁ କାହାକୁ ବି ସେ ଦେଇନି, ଲୋକାଲ୍ ଲୋକକୁ ହିଁ ଟ୍ରାନ୍ସପୋର୍ଟିଂ ଦେଇଛି। ଟ୍ରାନ୍ସପୋର୍ଟିଂର ରେଟ୍ ଗୋଟେ ସେ ଫାଇନାଲ୍ କରିଛି, ଆଉ ମାର୍ଜିନ୍ ଗାଁ ଲୋକକୁ ସେ 40 ଟଙ୍କା ଦେଉଛି। କିନ୍ତୁ ଏଇ ଖଣିରେ 20 ଟଙ୍କା ଦେଉଛି। ତ ଆମେ ସେଇଆ କହୁଛୁ, ସବୁ ରେଟ୍ ତୁମେ ଯଦି ଏଇ ମାଇନ୍ସରେ କୌଣସି ଜାଗାରେ ଟ୍ରାନ୍ସପୋର୍ଟିଂ ହୁଏ, ସେ ମାଇନ୍ସର ରେଟ୍କୁ ବେସ୍ କରିକି ସେ ରେଟ୍ ଫାଇନାଲ୍ କରେ। ତ ଆମ କହିବା କଥା, ଯଦି ସେଇ ମାଇନ୍ସର ରେଟ୍କୁ ତୁ ବେସ୍ କରିକି କରୁଛୁ, ତାହେଲେ ସବୁ ଜିନିଷ କର, ମାର୍ଜିନ୍ରୁ ନେଇକରି ଟ୍ରାନ୍ସପୋର୍ଟିଂ ଯାଏଁ। 20 ଟଙ୍କାଟା କେବଳ ଏତିକି, ସେ ଦେଉଛି 40 ଟଙ୍କା, ଇଏ ଦେଉଛି 20 ଟଙ୍କା। ଆମେ ସେଇଆ କହିଲୁ, ସିଏ 40 ଟଙ୍କା ଦେଉଛି, ଆପଣ ବି 40 ଟଙ୍କା ଦିଅନ୍ତୁ। 40 ଟଙ୍କା କୋଉ ଇଏରେ, ମାନେ ଟ୍ରାନ୍ସପୋର୍ଟିଂ? ଟ୍ରାନ୍ସପୋର୍ଟିଂ, ଯଦି ଟ୍ରାନ୍ସପୋର୍ଟର ଜଣେ କାମ କଲା, ଯଦି କମ୍ପାନୀ 200 ଟଙ୍କା ଦେଉଛି ଗାଡ଼ିବାଲାଙ୍କୁ ରେଟ୍, ତ 40 ଟଙ୍କା ଟ୍ରାନ୍ସପୋର୍ଟର ଯିଏ ତାକୁ ଦେଉଛି। ତାର ସେଥିରେ ଗୁଡ଼ାଏ ଖର୍ଚ୍ଚ ଅଛି, ତାର ଷ୍ଟାଫ୍ ଅଛି, GST ଗୁଡ଼ାଏ ଖର୍ଚ୍ଚ ଅଛି, କଟିକି ସିଏ 10-15 ଟଙ୍କା ପାଏ। କିନ୍ତୁ ଏଇଠି 20 ଟଙ୍କା ଦିଏ। 20 ଟଙ୍କାରେ ଯାହା କଟିବ, ଗଭର୍ଣ୍ଣମେଣ୍ଟ ଯାହା କଟିବା କଥା କଟିଲା ପରେ ଯାହା ରେଷ୍ଟ ପାଇବ, ବହୁତ କମ୍ ପଇସା ମିଳେ। ଆମ କହିବା କଥା, ଯଦି ଏଇଠିକାର ଯେଉଁ ଗାଡ଼ି ଚାଲୁଛି, ସେ ସେମ୍ ଡିଷ୍ଟାନ୍ସରେ ରେଟ୍ ସିଏ ଫାଇନାଲ୍ କରୁଛି। ଯଦି JSPL ଗୋଟେ ରେଟ୍ ଦେଉଛି ଗାଡ଼ି ରେଟ୍, ଇଏ ବି ସେଇ ରେଟ୍ ହିଁ ଦେଉଛି, କିନ୍ତୁ ମାର୍ଜିନ୍ଟା ଯେଉଁ କହୁଛି, ଇଏ କହୁଛି ମୁଁ 20 ଟଙ୍କା ଦେବି, ସିଏ କିନ୍ତୁ 40 ଟଙ୍କା ଦେଉଛି। ଆମେ କହିବା କଥା, ସେ 40 ଟଙ୍କା ଦେଉଛି, ଆପଣ ବି 40 ଟଙ୍କା ଦିଅନ୍ତୁ। ଏଇଟା ହିଁ ରହିଲା ମାନେ ସତ୍ୟତା, ଯୋଉ ଆଜ୍ଞା। 20 ଟଙ୍କା ଯୋଉ ମାଗୁଛନ୍ତି ମିଥ୍ୟା। ମିଥ୍ୟା। କିନ୍ତୁ କମ୍ପାନୀ କର୍ତ୍ତୃପକ୍ଷ, କମ୍ପାନୀ ମାଲିକ ବିଭିନ୍ନ ସମୟରେ ଆଲୋଚନା କରିବାକୁ ତ ଚାହୁଁଛନ୍ତି, କିନ୍ତୁ କୌଣସି ଦାବି ପୂରଣ କରିବାର ତାଙ୍କର ଉଦ୍ଦେଶ୍ୟ ନୁହଁ। ଆପଣମାନେ ଜାଣିଥିବେ ନିହାତି ଯେ ମିଠା କଥାରେ ପେଟ ପୂରେ ନାହିଁ, କେବଳ ମନ ପୂରେ। ସେ ଖାଲି କଥା କହୁଛନ୍ତି, କିନ୍ତୁ ଆମର ଦାବି ପୂରଣ ଦିଗରେ କୌଣସି ପ୍ରକାର ପଦକ୍ଷେପ ଗ୍ରହଣ କରୁନାହାନ୍ତି। ଆମର ଦେଖନ୍ତୁ, ଆମେ ତାଙ୍କୁ ଆଗରୁ ବି ଲିଖିତ ହିସାବରେ ଜଣେଇଛୁ ଯେ ଆମର ସ୍ଥାନୀୟ ଯୁବକମାନେ ଯେଉଁମାନେ ନର୍ଭେରାମ ଖଣି ଅଧୀନରେ କଣ୍ଟ୍ରାକ୍ଟର ଅଣ୍ଡରରେ କଣ୍ଟ୍ରାକ୍ଚୁଆଲ ଭାବରେ କାମ କରୁଛନ୍ତି, ତାଙ୍କର ନିଯୁକ୍ତିକୁ ସ୍ଥାୟୀ କରିବା, ଅତି କମ୍ରେ 100 ଜଣ ଆମର ପିଲାଙ୍କୁ କଣ୍ଟ୍ରାକ୍ଟର ଅଣ୍ଡରରେ କାମ ଦେବା ଏବଂ କମ୍ପାନୀ ଯେଉଁ ନିଜ ନାଁରେ ଟ୍ରାନ୍ସପୋର୍ଟିଂ କରୁଛି ନିଜ ଲାଇସେନ୍ସରେ, ଆମେ ଚାହୁଁଛୁ ଯେ ଆମର ଲୋକାଲରେ ଯେତିକି ଲୋକ ଅଛନ୍ତି ତାଙ୍କୁ ଟ୍ରାନ୍ସପୋର୍ଟର ହିସାବରେ କାମ ଦେବା। କାରଣ ସିଏ ଆଗରୁ କ'ଣ କରି ଆସୁଛି ନା ତାଙ୍କୁ ହାଇରି ବା ବ୍ରୋକର ହିସାବରେ କାମ ଦେବା ପାଇଁ ଚାହୁଁଛି, ଯେଉଁଟା ଆମେ କେହି ରାଜି ନୋହୁଁ। ଆମେ ଚାହୁଁଛୁ ଯେ ଲୋକାଲ ଲୋକଙ୍କୁ କାମ ମିଳୁ, ଲୋକାଲ ଲୋକ କମ୍ପାନୀ ପାଖରେ ନିଯୁକ୍ତି ପାଆନ୍ତୁ, ଲୋକାଲ ଲୋକ ଟ୍ରାନ୍ସପୋର୍ଟର ହିସାବରେ ନିଯୁକ୍ତି ପାଆନ୍ତୁ, କାହିଁକିନା ଏଇଟା ସମସ୍ତଙ୍କର ପେଟ ପାଟଣା କଥା ପଡ଼ିଛି, ଜୀବନ ଜୀବିକା କଥା ଉଠୁଛି। ତା ସାଙ୍ଗରେ ଆମେ ଆହୁରି ମଧ୍ୟ ଲେଖିକି ଦେଇଛୁ ଯେ ଏ ଅଞ୍ଚଳରେ କେମିତି ଡେଭଲପମେଣ୍ଟାଲ କାମରେ କମ୍ପାନୀ ସହଯୋଗ କରିବ। ବିଶେଷ ଭାବରେ ଆମର ରାସ୍ତାଘାଟ ହେଲା, ପାଣି ହେଲା, ଶିକ୍ଷା ବ୍ୟବସ୍ଥା ହେଲା, ତା ସାଙ୍ଗରେ ଲୋକଙ୍କର ସ୍ୱାସ୍ଥ୍ୟ ସେବା ପାଇଁ ମଧ୍ୟ ସିଏ ଚେଷ୍ଟା କରିବା କଥା। ସବୁ ଜିନିଷ ଆମେ ତାକୁ ଲିଖିତ ଆକାରରେ ଦେଇଛୁ ଏବଂ ଦୁଇ ତିନି ଥର ଆଲୋଚନା ମଧ୍ୟ ହେଇଛି, କିନ୍ତୁ କମ୍ପାନୀ କର୍ତ୍ତୃପକ୍ଷ ବା କମ୍ପାନୀର ଯିଏ ମାଲିକ ଅଛନ୍ତି, ସେମାନେ ଆମ କଥାରେ ଆମ ସାଙ୍ଗରେ ଆଲୋଚନା ତ କରୁଛନ୍ତି, କିନ୍ତୁ ଲିଖିତ ଭାବରେ କିଛି ଦେବା ପାଇଁ ସେ ଚାହୁଁନାହାନ୍ତି। ଆମର ଉଦ୍ଦେଶ୍ୟ ହେଲା, ଆମର କହିବା କଥା ହେଲା ଯେ ସେମାନେ ଆମର ଦାବି ଯଦି ମାନୁଛନ୍ତି, ସେମାନେ ଯଦି ଆମର ଦାବିକୁ ଗ୍ରହଣ କରୁଛନ୍ତି, ତାହେଲେ ସେ ପ୍ରଶାସନ ପାଖରେ ଗୋଟେ ଲିଖିତ ଭାବରେ ଦିଅନ୍ତୁ ଯେ ଆମେ ଆମର ଯେଉଁ ଦାବି ସବୁ ଦେଇଛୁ, ସେ କ'ଣ କ'ଣ ଦାବି ଆମର ପୂରଣ କରୁଛନ୍ତି, କ'ଣ ମାନିବା ପାଇଁ ରାଜି ହେଉଛନ୍ତି। ସେଇଟାକୁ ଆଖି ଆଗରେ ରଖି ସେ ଯେତେ ଦିନ ପର୍ଯ୍ୟନ୍ତ ସେୟା ନ କରିଛନ୍ତି, ଆମେ ଆମର ଷ୍ଟ୍ରାଇକ୍କୁ ଚାଲୁ ରଖିଛୁ। କିନ୍ତୁ ଆମେ ଆଶା କରିବୁ ଗୋଟେ ଜିନିଷ ଯେ ଯଦି ସେ ଆଗକୁ ଆଗେଇ ଆସି ସେମାନେ ଯେଉଁ କହୁଛନ୍ତି, ଶୁଣିବା କଥା ଯାହା, ଯେ ଯେଉଁମାନେ ଧାରଣାରେ ବସିଛନ୍ତି, ଯେଉଁମାନେ ଆନ୍ଦୋଳନ କରୁଛନ୍ତି, ତାଙ୍କର ସବୁ ଦାବି ଆମେ ମାନି ନେଇଛୁ। ଠିକ୍ ଅଛି, ସେମାନେ ଯଦି ଦାବି ମାନି ନେଉଛନ୍ତି, ତାହେଲେ ପ୍ରଶାସନ ପାଖରେ ଲିଖିତ ହିସାବରେ ଦିଅନ୍ତୁ ସେମାନେ, ଆମେ ଆମର ଷ୍ଟ୍ରାଇକ୍ ପ୍ରତ୍ୟାହାର କରିନେବୁ, କିଛି ଅସୁବିଧା ନାହିଁ।